ລົມເລີ່ມມາພີ່ນ້ອງ. ຫຼັງຈາກທີ່ຕົກກ້າໄປແລ້ວສອງຕາ ລົມຝົນມືດຄຶ້ມຢາກມາເລີຍເດ້. ຕົກກ້າມື້ໃດແມ່ນບໍ່ຢາກຫວິດໂລດພີ່ນ້ອງເນາະ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມແລງພີ່ນ້ອງ. ຫາກະເກືອໝູແລ້ວຈ້າ ແລ້ວກະໄປເກືອເປັດ ແລ້ວກະມາອັບເດດໝູເນາະ. ໝູຂຸນບອຍເພິ່ງສີດຖ່າຍທ້ອງໄປອີກລອບເນາະ. ນີ້ເປັນລອບທີສອງ ແລ້ວກະມື້ອີກສອງສາມມື້ຈັ່ງຊິລົງວິຕາມິນໃຫ້ອີກເນາະ. ປົກກະຕິກະ 7 ມື້ເນາະ ຄັນສີດຢາວິຕາມິນນີ້ 7 ມື້ຈັ່ງ ສີດຢາຖ່າຍທ້ອງແລ້ວ 7 ມື້ໃຫ້ວິຕາມິນເນາະ. ປະມານນີ້ ດຽວຊິພາເຂົ້າໄປເບິ່ງຂ້າງໃນພີ່ນ້ອງ. ມາເບິ່ງໝູຄອກພີ້ເນາະ. ແອດ ໝູໃນຄອກກະມີຕົວດຽວໄດ໋ລູກພີ່ນ້ອງ ແຕ່ວ່າຊຸມນີ້ຫາກະມານເນາະ. ອັນນີ້ນາງມີຕັງ ນາງອັນນີ້ກະມານພີ່ນ້ອງ ນາງພາລວຍ. ປະມານວັນທີ 28 ນີ້ແຫຼະ ຊິຄອດເນາະ. 28 ປະມານ 28 29 ນີ້ແຫຼະ ຊິຄອດ. ອີກປະມານເກືອບເດືອນວ່າຊັ້ນຊະເນາະ ບໍ່ຮອດເດືອນກໍຄອດພີ່ນ້ອງ. ນີ້ໝູຂຸນບອຍເນາະ ຄອກທີສອງເດ້ນີ້ ແປດໂຕ. ຄອກນີ້ບໍ່ໃຫຍ່ປານໃດພີ່ນ້ອງ ຄອກພຸ້ນໃຫຍ່ເນາະ ແຍກອອກຈາກໝູ່ເພາະວ່ານ້ອຍ ຫົວອາຫານບໍ່ຢາກດີປານໃດ. ຕັ້ງແຕ່ແຍກໝູມາກະຈ່ອຍເນາະ. ສ່ວນໂຕນັ້ນນະນ້ອຍຕັ້ງແຕ່ເກີດມາເນາະ ເພາະວ່າຂາກຸດ ແມ່ຢຽບຂາ ຕີນກຸດ ປົວເອົາຈັ່ງໄດ້ເຊົາ ຈັ່ງໄດ້ເຫຼືອເນາະ. ນີ້ ໂຕນີ້ນະເປັນປອດ ອາກາດຮ້ອນກໍເປັນປອດຄືກັນເດ້ພີ່ນ້ອງ ເປັນປອດແຮງກວ່າອາກາດໜາວອີກ ເອົາໄປມາ. ອາກາດຮ້ອນແຮງກໍເປັນຫອບຫືດປອດຄືກັນເນາະ ຮ້ອນຫຼາຍກໍບໍ່ດີ. ອັນນີ້ກໍຈະຈ່ອຍ ສີດຢາຫ້າເຂັມລະ ຫົກເຂັມລະ ຈັ່ງໄດ້ເຊົາ. ສີດຖ່າຍທ້ອງໃຫ້ເລີຍ ຊິລົງວິຕາມິນໃຫ້ ຈັ່ງຊິອ້ວນຂຶ້ນເນາະ. ກິນຫົວອາຫານ ກຳລັງເລີ່ມໃຫຍ່ເນາະ ອາຍຸກໍ 2 ເດືອນໜ້ອຍໆ ພີ່ນ້ອງ. ໝູຫາກໍເລີ່ມກິນເບີ 3 ເນາະ ປະມານນີ້ພີ່ນ້ອງ. ໝໍນີ້ໃຫຍ່ກວ່າໝູ່ ນອນລຶງໆຢູ່ ກັບໂຕນີ້ນ້ອຍໃຫຍ່. ໂຕນ້ອຍນີ້ມີສອງໂຕພີ່ນ້ອງ ໂຕນີ້ໂຕເປັນປອດກັບໂຕນ້ອຍແຕ່ນ້ອຍເນາະ ນ້ອຍຕັ້ງແຕ່ເພິ່ນເກີດ. ພໍໄດ້ແຍງເນາະ ຫຼາຍວັນແລ້ວໄມ່ໄດ້ອັບເດດໝູເນາະໃນຄອກ ຫຼັງຈາກທີ່ໝູໄດ້ລູກໄປເນາະ. ອັນນີ້ຄອກນີ້ໃຫຍ່ພີ່ນ້ອງ ຊຸມນີ້ນະມັນເກີດກ່ອນໂຕນັ້ນຢູ່ປະມານ 4 ມື້ 5 ມື້ນີ້ແຫຼະ ເກີດກ່ອນຊຸມນັ້ນ ແຕ່ວ່າບໍ່ໃຫ້ຂຸນຂາຍພ້ອມກັນເລີຍເນາະ ປະມານນີ້. ໃຫຍ່ພີ່ນ້ອງ ຄອກນີ້ມີແຕ່ໂຕງາມໆ ອົມປົມ ອົມປົມ ຫຼັງເປັນແປ້ນ ນອນ ອາກາດຮ້ອນອາບໃຫ້ພີ່ນ້ອງ ເຊົ້າ ທ່ຽງ ແລງເນາະ. ມື້ໃດວ່າງກໍອາບເຊົ້າ ທ່ຽງ ແລງ ມື້ໃດບໍ່ວ່າງກໍອາບແຕ່ຕອນທ່ຽງກັບຕອນແລງ ອາບໃຫ້ເພິ່ນ ຊິໄດ້ເຢັນສະບາຍ. ບໍ່ອາບນ້ຳບໍ່ໄດ້ເນາະ ອາກາດຮ້ອນ ໝູບໍ່ກິນອາຫານ ຄຽດ ນອນຫອບຢູ່ ຮ້ອນ. ດຽວລົງວິຕາມິນໃຫ້ອີກລອບນີ້ກໍຊິອ້ວນຂຶ້ນບໍ່ລຸຍແລ້ວພີ່ນ້ອງ ຍັງບໍ່ອ້ວນປານໃດເນາະ. ດຽວລົງວິຕາມິນຊິອ້ວນປະລຸຍປະລີແຫຼະ. ມີຜູ້ໃດລ້ຽງໝູຢູ່ບໍ່ພີ່ນ້ອງເນາະ? ລາຄາໝູຕອນນີ້ 38,000 ກີບ ເງິນບາດກໍປະມານ 50 ກວ່າບາດນີ້ແຫຼະ 54 55 ບາດນີ້ແຫຼະເນາະ ປະມານນີ້ ປະມານ 54 55 ບາດພີ່ນ້ອງ. ເງິນກີບ 38,000 ກີບ ລົງຈາກ 39 ແລ້ວຊື້ແຕ່ 38 ສູ້ຕໍ່ພີ່ນ້ອງເນາະ. ລວມທັງໝົດ 20 ໂຕ ນອນ ອາບນ້ຳໃຫ້ກະເປື້ອນຄືເກົ່າ. ສ່ວນຄອກນັ້ນກໍບໍ່ໄດ້ຫາມອອກເລີຍ ໝຸ່ນ ຫາມບໍ່ໄດ້ ມັນໜັກ ຕ້ອງຫາມສອງສາມຄົນ ເລີຍບໍ່ໄດ້ຫາມພີ່ນ້ອງ. ດຽວຊິພາໄປເບິ່ງໝູນ້ອຍເນາະ ຄອກພຸ້ນໄດ້ໃໝ່ເນາະ ຫວ່າງ 3-4 ມື້ກ່ອນເນາະ. ເຂົ້າມານາງອັນນີ້ກໍຖ້າໂລດເດ້. ນອນພີ່ນ້ອງ. ໂຕນີ້ກໍມານເນາະ ຫາກໍທ້ອງ ທ້ອງໄດ້ເດືອນປາຍເນາະ. ໂຕນີ້ກໍທ້ອງເດືອນ ເກືອບ 2 ເດືອນໂຕນີ້. ບອຍສົມທີ 9 ເດືອນ 4 2 ເດືອນປາຍແລ້ວ 2 ເດືອນປາຍເນາະ. ຮອດວັນທີ 9 ນີ້ກໍຄົບ 2 ເດືອນເນາະ ເດືອນປາຍເກືອບ ອັນນີ້ຮອດວັນທີ 15 ກໍຄົບ 2 ເດືອນເນາະ. ເດືອນກັນ 6-7 ມື້ເນາະ. ນີ້ ອັນນີ້ໝູນ້ອຍ ອັນນີ້ໝູນ້ອຍ ອູດໆ ໝູນ້ອຍອັນນີ້ພີ່ນ້ອງ ໄດ້ສອງຕົວເນາະ. ນາງເຮງໄດ້ມື້ນະ ໄດ້ສາມພີ່ນ້ອງ ຕາຍຕົວໜຶ່ງເນາະ. ຕົວໜຶ່ງມັນເກີດມາພິການ ເປັນຫຼອດ ແລ້ວກໍເຫຼືອຫຼອດສອງໂຕບາດເນາະ ເຫຼືອແຕ່ສອງໂຕພີ່ນ້ອງ. ລອບນີ້ຜິດຫວັງເນາະ ອອກມາແບບບໍ່ໄດ້ອີ່ຫຼີລໍພີ່ນ້ອງ ອອກສອງໂຕເນາະ. ບອຍຈົນໄດ້ຈົກ ຄິດວ່າໝູຍັງອອກບໍ່ເບິດນະ ຈົນໄດ້ຈົກເຂົ້າໄປ ຈົນລິບແຂນໄປແລ້ວ ຈົກເຂົ້າໄປເບິ່ງວ່າມັນເບິດແທ້ບໍ່ ມັນບໍ່ຢາກເຊື່ອເດ້ ວ່າມັນໄດ້ແຄ່ນີ້ນະພີ່ນ້ອງ. ແມ່ມັນກໍທ້ອງໃຫຍ່ຊີ້ເດ້ ແລ້ວຈົກໄປກໍບໍ່ມີຫຍັງພີ່ນ້ອງ ໄດ້ແຕ່ສອງໂຕເນາະ. ເສຍດາຍຢູ່ ໝູຕົວແມ່ນີ້ ລູກມັນງາມ. ໄດ້ແຄ່ສອງຕົວ ໄດ້ສອງໂຕພີ່ນ້ອງ ເປື້ອນເນາະ ບໍ່ໄດ້ລ້າງເພິ່ນ ບໍ່ໄດ້ລ້າງຄອກຕອນຄ່ຳ ເປື້ອນເລີຍ. ຢູ່ກັບແມ່ເປື້ອນພີ່ນ້ອງ ຄັນຢູ່ກັບແມ່ແບບນີ້ນະເປື້ອນ. ເສຍດາຍໄດ້ໜ້ອຍໂພດເນາະ ໄດ້ແຄ່ສາມໂຕ ຍັງເຫຼືອສອງໂຕເທົ່ານັ້ນ. ຜິດຫວັງພີ່ນ້ອງ ລອບນີ້ຜິດຫວັງເນາະ ແຕ່ກໍບໍ່ເປັນຫຍັງ ເອົາໃໝ່ ລໍໝູແມ່ຕໍ່ໄປວ່າຊິເປັນແນວໃດ. ໄດ້ລູກຫ້າຫົກເທື່ອແລ້ວພີ່ນ້ອງ ໝູແມ່ນີ້ ອັນນີ້ລອບນີ້ເທື່ອທີຫົກ ຫຼືເທື່ອທີຫ້າ ອັນນີ້ແຫຼະເນາະ ບໍ່ຈື່. ຢູ່ນຳເຂົາເຈົ້າກໍໄດ້ລູກເທື່ອໜຶ່ງ ເຂົາເຈົ້າວ່າ ແຕ່ວ່າບໍ່ຮູ້ວ່າແມ່ນໄດ້ລູກເທື່ອໜຶ່ງອີ່ຫຼີບໍ່ເນາະ. ແຕ່ມາຢູ່ນຳບອຍນີ້ສີ່ເທື່ອແລ້ວ. ເອົານອນລົງ ນອນລົງ ນອນລົງ. ລ້ຽງລູກດີຢູ່ເດ້ ປ່ອຍຢູ່ນຳແມ່ເລີຍພີ່ນ້ອງ. ປົກກະຕິບອຍຊິໄດ້ເຝົ້າໝູເນາະ ແຕ່ວ່າມັນໄດ້ໜ້ອຍກໍເລີຍບໍ່ໄດ້ເຝົ້າເນາະ. ປະມານອີກເດືອນປາຍເນາະ ຊິໄດ້ຂາຍຊຸມນີ້ ເດືອນປາຍ. ຄອກນີ້ນະ ອີກເດືອນປາຍຈ້າ ອີກເດືອນປາຍ ອົດໃຈລໍອີກນິດເນາະ ອີກເດືອນກວ່າ ຂໍໃຫ້ລາຄາໝູຂຶ້ນເນາະ. ຄົນກໍຢຸດລ້ຽງຫຼາຍແລ້ວພີ່ນ້ອງ ບ້ານເຮົານີ້ ບ້ານນອກເຮົານີ້ ເຂົາເຈົ້າຢຸດລ້ຽງຫຼາຍເດ້ ແທບຊິເຫຼືອໜ້ອຍແລ້ວຄົນລ້ຽງ. ພວກອັນໝູລາຍຍ່ອຍນີ້ເນາະ ໝູນ້ອຍນີ້ ຄົນລ້ຽງໜ້ອຍແລ້ວ ບໍ່ຄ່ອຍຫຼາຍແລ້ວປີນີ້ ເຂົາເຈົ້າເລີກລ້ຽງໄປຫຼາຍ ບາງຄົນກໍເຈັງຊີ້ ລາຄານີ້ມັນສູ້ໄປບໍ່ໄດ້ເນາະ. ລາຄານີ້ ເຮົາຊື້ລູກໝູຂຸນເອງນີ້ ຈັ່ງໃດກໍຫຼຸບພີ່ນ້ອງ ລາຄານີ້ແທບຊິບໍ່ໄດ້ຫຍັງ. ຂະໜາດວ່າຜູ້ລູກໝູເຈົ້າຂອງນີ້ກໍຍັງບໍ່ໄດ້ຫຍັງເລີຍເນາະ. ຂະໜາດບອຍທັງມີໝູແມ່ພັນເອງ ແລ້ວກໍທັງໝູຂຸນບໍ່ໄດ້ຊື້ເນາະ ລູກໝູເຈົ້າຂອງກໍຍັງບໍ່ໄດ້ເງິນເລີຍພີ່ນ້ອງ. ຄັນຊື້ໝູມາຂຸນແຮງເຕັກເນາະ ແຮງຊິບໍ່ໄດ້ຫຍັງພຸ້ນລະ. ຝົນຊິມາ ໝູໂຕນີ້ລ້ຽງລູກດີແຮງພີ່ນ້ອງ ໝູໂຕນີ້ນະລ້ຽງລູກດີກວ່າໝູເລີຍ. ນອນລົງລູກ ນອນລົງ ເອົາເບິ່ງເດີ ນອນລົງ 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 ຄົນລະ ລ້ຽງລູກດີພີ່ນ້ອງ ໝູໂຕນີ້. ໂອ້ ຫາກະອາບນ້ຳໃຫ້ຫວ່າງຄ່ຳ ອາບນ້ຳໃຫ້ແລ້ວໂຕນີ້ ນອນເຢັນສະບາຍແລ້ວ. ມານໄດ້ເກືອບ 2 ເດືອນແລ້ວ ຮອດວັນທີ 9 ນີ້ກໍ 2 ເດືອນເນາະ ໝູໂຕນີ້. ໂອ້ ລ້ຽງລູກດີກວ່າໝູເລີຍ ໝູໂຕນີ້ພີ່ນ້ອງ. ກັບໝູໂຕນີ້ ໝູສອງໂຕນີ້ລ້ຽງລູກດີ ກັບໝູໂຕພຸ້ນ ໂຕສຸດ ລ້ຽງລູກດີເນາະ. ໝູໂຕນີ້ກໍລ້ຽງບໍ່ຄ່ອຍດີປານໃດເນາະ ແຕ່ກໍໄຄຢູ່. ໝູໂຕນີ້ລ້ຽງລູກບໍ່ໄດ້ເລື່ອງເລີຍ ລູກຕາຍໄປສອງສາມໂຕພຸ້ນ ໝູໂຕນີ້. ຂະໜາດວ່າເຝົ້າສອງສາມມື້ແລ້ວເດ້ ກໍຍັງຕາຍເນາະ ລ້ຽງລູກບໍ່ດີ. ແລນເລດ ພັນແລນເລດ ລ້ຽງລູກດີກວ່າໝູພີ່ນ້ອງ. ລົມຝົນຢາກມາແລ້ວເດີພີ່ນ້ອງ. ຊຸມນີ້ກໍຢູ່ນີ້ແຫຼະເພື່ອນເນາະ. ຄອກນີ້ງາມພີ່ນ້ອງ ໃຫຍ່ອ້ວນເນາະ ເສຍແຕ່ຄອກນັ້ນແຫຼະ. ບັດຂາຍບໍ່ອ້ອຍວ່າ ຊຸມນີ້ນະຊິຮອດຢູ່ 100 ໂລ ແຕ່ວ່າຊຸມນັ້ນນະໜ້າຊິບໍ່ຮອດພີ່ນ້ອງ ເພາະວ່າມັນນ້ອຍ ມັນຊິວ່າໄດ້ ຊຸມນັ້ນມັນເປັນປອດ ໂຕໜຶ່ງເປັນປອດ ໂຕໜຶ່ງແບບວ່າຂາກຸດ ແມ່ຢຽບຂາກຸດ ຂາຂາດເລີຍ ປົວເອົາຈັ່ງໄດ້ເຊົາ. ສ່ວນຫຼາຍບາງຟາມ ບາງຄອກ ເຂົາເຈົ້າບໍ່ເອົາເດີພີ່ນ້ອງ ໝູໂຕໃດຕົກເກຣດ ເຂົາເຈົ້າຊິຂາຍໂລດ ເຂົາເຈົ້າຊິບໍ່ຂຸນພ້ອມກັບໝູ. ບາງຄົນເຂົາເຈົ້າກໍຄົວຂາຍເນາະ ແຕ່ວ່າບໍ່ໄດ້ຄົວພີ່ນ້ອງ ບໍ່ ນ້ຳໜັກ ເພາະມັນຊິຈ່ອງໝູຫັ້ນນະ ມັນຊິດຶງນ້ຳໜັກໝູໄປນຳຈັ່ງຊີ້ເດ້ ລ້ຽງມັນກໍໃຫຍ່ບໍ່ແຮງຈັ່ງຊີ້ນະ ເຂົາກໍເລີຍຂາຍ. ແຕ່ວ່າບໍ່ ປ່ອຍເລີຍຊະພີ່ນ້ອງ ນ້ຳໜັກບໍ່ໄດ້ກໍຢ່າມັນວ່າເນາະ ບໍ່ຊີຣຽສ. ຖ້າລຸ້ນນຳບອຍເດີພີ່ນ້ອງ ວ່າຊິໄດ້ລາຄາເທົ່າໃດເນາະ. ລາຄາຕອນນີ້ 38,000 ນະ ຂໍໃຫ້ໄດ້ 40 50 ພັນພຸ້ນເດີ ບັດຂາຍນະ ໄດ້ 45,000 ກໍໂອເຄເດ້. ລ້ຽງໝູແຕ່ລະເທື່ອນີ້ ຄັນຂຸນ ລາຄາໝູຂຸນ 40,000 ກີບ ຫຼືວ່າ 60 ບາດນີ້ ພໍຢູ່ ພໍຂຸນຢູ່ ພໍລ້ຽງໝູຢູ່ພີ່ນ້ອງ. ຄັນລາຄາ 60 ບາດເນາະ 60 ບາດຂຶ້ນນະ ບໍ່ເກີນນີ້ ບໍ່ຫຼຸດນີ້ຫັ້ນນະ ພໍລ້ຽງຢູ່ເນາະ. ຖ້າຫຼຸດ 60 ບາດລົງມາແລ້ວ ບໍ່ຢາກພໍລ້ຽງ ບໍ່ພໍຂຸນເນາະ ບໍ່ຄຸ້ມ. ເພື່ອຊິໄດ້ຂາຍນີ້ກໍ 4 ເດືອນກວ່າເນາະ ບໍ່ແມ່ນລ້ຽງນ້ອຍໆ ໃຊ້ເວລາຕັ້ງ 4 ເດືອນກວ່າ ຂຸນສອງລອບມັນກໍຕົກເກືອບປີແລ້ວເນາະ ເພື່ອຊິໄດ້ຂາຍເທື່ອລະລອບນັ້ນນະ. ບໍ່ແມ່ນງ່າຍພີ່ນ້ອງ ເພື່ອຊິໄດ້ເງິນເນາະ. ບາງເທື່ອກໍລາຄາບໍ່ຂຶ້ນແບບນີ້ ກໍລ້ຽງໄປກໍບໍ່ໄດ້ເງິນຈັກບາດເນາະ. ຄືບອຍລ້ຽງເມື່ອກີ້ນີ້ກໍລ້ຽງ 4 ເດືອນປາຍ ສອງລອບນະ ກໍແທບບໍ່ໄດ້ຫຍັງ. ເມື່ອຍເດ້ ລ້ຽງໝູເນາະ. ຜູ້ໃດເຄີຍລ້ຽງໝູຊິຮູ້ວ່າເມື່ອຍອີ່ຫຼີເດ້ພີ່ນ້ອງ ລ້ຽງໝູບໍ່ແມ່ນງ່າຍ ຕ້ອງແບບ ຕ້ອງດຸ ຕ້ອງດຸ ແລະຕ້ອງມີເວລາໃຫ້ມັນ ແລ້ວກໍຕ້ອງສີດຢານູ້ນນີ້ນັ້ນເນາະ ບໍ່ແມ່ນທຳມະດາ ບໍ່ແມ່ນງ່າຍເນາະ. ມາແລ້ວເດີພີ່ນ້ອງ ຫາກະເວົ້າ ບອຍຫາກະເວົ້າເມື່ອກີ້ນີ້ວ່າຕົກກ້າແລ້ວຝົນຊິຕົກຮຳກ້າໂລດ ມັນຊິຕົກຮຳໂລດ. ລໍລຸ້ນພີ່ນ້ອງ ຝົນຊິຮຳກ້າເຮົາບໍ່ຫວ່ານໃໝ່ເນາະ. ໂອ້ຍ ບອຍວ່າບໍ່ລອດດອກ ຄັນແບບນີ້. ບອຍວ່າບໍ່ລອດ ມື້ແລງຈັ່ງໃດກໍຕົກເນາະ ມັນຊິຕົກມາເຮັດໃສ່ເຮົາມື້ຫວ່ານເຂົ້ານະ. ມື້ອື່ນຊິຕົກອີກຕາ ມື້ອື່ນບອຍຊິຕົກອີກຕາໜຶ່ງພີ່ນ້ອງເນາະ ພ້ອງນີ້. ນີ້ຄືບັນຍາກາດຍາມແລງທີ່ນາ ກວ່າຊິແລ້ວວຽກແຕ່ລະມື້ພີ່ນ້ອງ ບໍ່ແມ່ນງ່າຍເນາະ. ດຽວຊິເມືອຫາອາລິດກ່ອນພີ່ນ້ອງ ວັນນີ້ເນາະ. ມາຕັ້ງແຕ່ເຊົ້າ ຄ່ຳຍັງບໍ່ໄດ້ເມືອ. ກະຊິເມືອກ່ອນພີ່ນ້ອງ ວັນນີ້ເນາະ. ຄລິບນີ້ກະຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ເມືອກ່ອນເນາະ ເພາະວ່າເມືອຫາກິນເຂົ້າພັກຜ່ອນກ່ອນ. ມື້ອື່ນກະຕົກກ້າອີກເທື່ອໜຶ່ງເນາະ. ແຕ່ວ່າບໍ່ຮູ້ວ່າມື້ນີ້ມັນຊິຫວິດບໍ່. ບອຍສົງໄສວ່າໜ້າຊິບໍ່ຫວິດເດີຝົນ. ຕົກກ້າມື້ໃດລະຝົນມາຮຳໂລດ. ໄປແລ້ວພີ່ນ້ອງ ສະບາຍດີ. ຝາກເບິ່ງຄລິບ ຝາກເປັນກຳລັງໃຈແດ່ເດີເນາະ.